ပြည်ထောင်မီလာစက်ခွန်ကဆလိုအာဏာသိမ်းစစ်ကောင်စီတပ်ဖွဲ့ဝင်တွေဟာစကိုင်းတိုင်းမြောင်မြို့နယ်တွေကကြေးရွာတွေကိုအကြမ်းဖက်ဝင်ရောက်မီးရှို့ဖျက်ဆီးမှုတွေပြုလုပ်နေတာဖြစ်ပါတယ်။အခုလိုမီးရှို့ဖျက်ဆီးမှုတွေကြောင့်တပတ်အတွင်းမှာပန်းညိုညောင်ကာယာရွာပလဲပေါ့ချောင်းမဲမတော်နေပူကုန်းနဂပေါ့မင်းတန်အညွတ်နယ်ပေါ့တော်စတဲ့ကြေးရွာပေါင်း၁၀ရွာကတာတနီကအဆောက်အုံတွေအပါအဝင်အင်ဂျင်300ဝန်းကျင်မီးလောင်ပြာကျခဲ့ပြီးတော့အိုမဲအိမ်မဲဖြစ်ခဲ့တဲ့မိဘအသင်းပြည်သူတွေဟာမိုးရသည့်ကာလကိုဖျက်တမ်းမှုအခက်အခဲများစွာကြုံနေကြရပါတယ်။အဲအချိန်တွေကတော့ကျွန်တော်တို့က18ရက်နေ့ကနေပြီးတော့စပြီးတော့ညောင်နယ်ဘက်ကိုစဝင်လာတယ်ပန်းကျွရွာပေါ့နော်။ဒါအဲ့ဒီရွာကနေပြီးတော့စချိုးလိုက်တာဒီနေ့22ရက်နေ့အထိဆိုလို့ရှင်ဒါ9ရွာရှိပြီ။9ရွာဆိုတော့ဒါဒီနေ့ဆိုလို့ရှင်ဒါမင်းသားကိုရှို့နေတယ်ဒါအခုကျွန်တော်တို့ကမီးဝင်နေနေပေါ့နော်။ဒါဒီနေ့မနက်မှာပဲဝင်နိုင်တယ်မင်းညကလည်းတညလုံးရှို့နေတယ်။ဒါဒီနေ့မနက်သူတို့ပြန်ဖတ်တော့လဲဖတ်ရှို့တယ်။ဖတ်ရှို့နေမှာအိမ်ကြီးကတော့ရောစဲတရားဝန်ကျင်တော့ရှိမယ်ကြာ။ဒါဘုံကြီးကျောင်းနေရောဓမ္မယုံနေရောအကုန်လုံးကိုချုပ်သွားတာလေ။အခုလောလောဆယ်ဒီဘောင်းနေထွက်ပြီးတော့အညွန့်ရွာကိုရောက်နေတယ်။အညွန့်ရွာလည်းဆက်ချုပ်နေတယ်ကြာ။အဲအချိန်နေတော့ကျွန်တော်ဆက်ပြီးတော့မသိရသေးဘူး။မိုးရင်းလည်းရောက်လာပြီးမိုးလည်းကျလာပြီဆိုတော့ခါကြရင်တော့ကျမတို့ဒီမှာနေတရားကျမတို့လုံးဝခက်ခဲပါသေးရဲ့ရှင်။ကျမတို့ဘယ်လိုလုပ်ရမလဲဆိုတာကိုပဲကျမတို့ခုချိန်ကြီးကျမစဉ်းစားလို့မရသေးပါဘူးရှင်။အဲအချိန်ကိုခက်ခဲရှိပါလေရှင်။ဟုတ်ကဲ့။စစ်ကောင်စီတပ်တွေအနေနဲ့မြောင်မျိုးနယ်တွေကကြီးရွာတွေကိုအရင်ကအချိန်ချင်းဝင်ရောက်မှုတွေရှိခဲ့ပြီးတော့ဒေသခံပြည်သူကာကွယ်ရေးအဖွဲ့တွေနဲ့ထိတွေ့တိုက်ပွဲဖြစ်ပွားခဲ့တာတွေရှိပါတယ်။ဒါပေမဲ့အခုလိုမီးရှို့ဖျက်ဆီးတာတွေမရှိခဲ့ပဲဒီတစ်ချိန်မှာတော့တိုက်ပွဲမဖြစ်ပဲအကြောင်းမဲ့မီးရှို့ဖျက်ဆီးခဲ့တာဖြစ်တယ်လို့ဒေသခံတွေကပြောပါတယ်။ဒီတော့ရတာအေးရောမဲမော်တင်ရောအကုန်လုံးပြောပါတော့ဘာမှမရှိတော့ဘူး။ပြာပဲရှိတော့ပုံစုံကျုံပါ။ဒီတော့အနေနဲ့လာလာလေးကိုအိမ်အောင်ကြတဲ့တန်းအောင်ကြာပြီလေ။ကိုအာမျိုးစုတောင်းရတာတောင်းလို့လုပ်ပြီးစနောင်းနေနေစုခဲ့ရတာအဲ့လိုမျိုးစုတောင်းလာပဲအခုလိုအခြေအနေကျမို့ကမလွယ်တော့ပါဘူးအနည်းတော့ဦးမဲ့အိမ်ကခုလက်တွေ့ရတယ်အဲ့ဒီညရင်နေရတဲ့ဘဝအရောင်းကျွန်တော်မောင်နှမ၄ယောက်ရှိတဲ့ထဲမှာ၄ယောက်တလုံးပါသွားတယ်ကျွန်တော်တို့အားကိုရမဲ့ပါတယ်နေရာထိုင်တယ်လည်းမရှိပါဘူးနော်ခုစားတာလည်းဟိုကြီးပါကဟိုကြံတဲ့အိမ်တွေကကျွေးနေပါတယ်သူဘေးကြီးပါတွေကလည်းသင်လို့လေးလာပို့ပါတယ်နော်အဲ့လာပို့ရတာလေးကိုကျွန်တော်တို့စားတော့ပြီးတော့ตุนเนียบาเลยนอกจากตาเดียวตะมิเดียวရှိပါတယ်ဒီကလေးတွေကအဖေသားတို့ဘဲဝါနေကြမလို့တမိတို့ဘဲဝါနေကြမလို့ညတို့ဝမ်းနေမိပါတယ်နော်ဒီစစ်ကောင်စီလုံးရက်ကတော်တော်ကိုကျွန်တော်တို့ပြည်သူတက်ကိုရန်တိုင်းနေပါတယ်နော်အဲ့တော့ကျွန်တော်တို့ဟိုအားကိုရအားကိုကြောင်းနဲ့ကျွန်တော်တို့ညှော်နေနေပါတယ်စစ်ကောင်စီတက်တွေအနေနဲ့ပြည်သူတွေရဲ့နေအိမ်တွေကိုအခုလိုမီးရှို့ဖျက်ဆီးနေတာဟာ PDF တွေကိုပြည်သူတွေကထောက်ပံ့ပေးနေတယ်ဆိုတဲ့စွပ်စွဲချက်တွေနဲ့ပြည်သူတွေနောက်ထပ်မထောက်ပံ့နိုင်အောင်ရည်ပဲချက်ရှိရှိမီးရှို့နေတာဖြစ်ပြီးအခုလိုလုံးရက်တွေကြောင့်ပြည်သူတွေမှာအကြောက်တရားတွေဖြစ်ပေါ်မလာပဲအာဏာရှင်အကြမ်းဖက်စစ်တပ်ကိုကိုရိုင်းခုခံတိုက်ခိုက်ခြင်းနဲ့စိတ်တွေသာဖြစ်ပေါ်လာခဲ့တယ်လို့မိဘအသင်းဒေသခံတွေကဆိုပါတယ်ဒီကျမတို့ကကြတော့လေဒီတော့အရင်တော့ကကြတော့ဟိုဒီလိုမျိုးဟိုနော်ဒီများအစီအစဉ်ပါပဲပေါ့နော်ဟိုလိုမျိုးအဲမီးရှို့တာတွေပဲကျမတို့ကမီးတွေ့ဘူးတာလေဟိုကိုကိုတိုင်းလည်းအဲ့လိုမျိုးပေါ့နော်အတွေ့အကြုံမရှိတဲ့ခါကျတော့ဟိုတနာရယ်ကိုချင်းစာရယ်ပေါ့နော်အဲ့လောက်ပဲကျမတို့ကခံစားမရရှင်အခုကျတော့ကျမတို့အရွာပပဝင်ပေါ့နော်ချားရွာတွေမှာရှို့လာတဲ့ခါကျတော့ကျမရွာပါဝင်ဆိုရင်လည်းကျမရွာထဲမှာကျမရင်ပါဝင်ပေါ့နော်ရှို့လာတာခံလာရတဲ့အတွက်ကြောင့်မို့လို့ကျမရင်ထဲမှာဟိုပေါ့သူတို့နော်ကိုယ်တိုင်ဟိုပေါ့နော်ပြန်ပြီးတော့ပေါ့နော်ကျမတွန်းလန့်ခြင်းနဲ့စိတ်ပဲဖြစ်မိပါရဲ့ရှိကျွန်တော်တို့ဆိုရင်က10နှစ်20အဲ့လောက်မနေ့ကရောင်းကန်တယ်ပေါ့ကွာနွားရီနဲ့တူတူဖက်လဲရည်လုံးဝမတက်ရောင်းကန်ပြီးတော့ကိုအင်းလေးကိုဒီချတဲ့တဲ့ရဲ့ဒီဆောက်တာကအင်းလေးပေါ့ကွာအဲ့ဒါသူတို့ကတည့်ရထဲတင်ကြရက်20ရက်နေ့တည့်ရထဲတင်အကုန်လုံးပြာကျတော့အောင်ရှုပ်ခဲ့တယ်လေကျွန်တော်တို့ဝင်းငင်းတော့လေကိုအင်းကိုပါလို့ဝင်းငင်းတော့လေတနက်တွေနဲ့ပြစ်တယ်ဗျပြစ်တော့ကျကျွန်တော်တို့ဘလို့မှမကက်နိုင်တဲ့အဆုံးမှာကျွန်တော်တို့သူတို့ပြန်သွားတဲ့ချိန်ကိုစောင့်ပြီးတော့ဝင်းငင်းခဲ့တယ်ဗျကျွန်တော်တို့ကသူတို့အဲ့လိုလုပ်လေကျွန်တော်တို့ကသူတို့ကိုကြောက်သိပ်ကြတော့လုံးဝမှမရှိတော့ဘူးဗျသူတို့ကိုရုံချမုန်းတီးပြီးတော့ရရလက်နဲ့နဲ့ဆွဲပြီးတော့သူတို့တော်လန်ခြင်းသိပ်ပဲရှိတော့တယ်ဗျအဲ့လိုမျိုးစိတ်ရအဲ့ဒါတွေပဲပြင်းပြရတာဗျသူမဲ့ခံစားချက်ပြောရမယ်ဆိုတော့ကိုရာကျွန်တော်တို့ဒီတောင်လူလေသမားဘကဒီလိုမျိုးကိုရွာကိုဒီမှာအေးဆေးလောက်ကနေတယ်အခုသူတို့ကတိုက်ချင်တယ်ပြုနေတယ်ဆို PDF နဲ့ပဲသူတို့မှာတိုက်လို့ပြုလို့ခွင့်ရေးရှိတယ်အခုဘာမှမစည်းမဆိုင်ကျွန်တော်တို့လှုပ်စားပြီးခေါင်းခေါင်းမလှုပ်စားနေတဲ့လောသူရလားတွေကိုကြီးကိုမကြီးတွေလက်လှုပ်လက်စားဘဝတွေဒီအဖြစ်ပြောနဲ့ကျွန်တော်တို့မှာဒီရွာမှာနေဖို့ရာအတွက်ဒီလိုအိမ်မျိုးနဲ့ကျွန်တော်တို့တော့10နှစ်တောင်မှကျွန်တော်မနေနိုင်ဘူးကျွန်တော်တို့အဲ့ဒီအတွက်ကျွန်တော်တို့လည်းလုံးဝကိုဒီစာနာရှင်ကိုလုံးဝကျွန်တော်တို့အခုနေရမရှိဘူးအချိန်နေမဲ့သွားပြီကျွန်တော်တို့ကလည်းလည်းရမယ်ဆိုရင်ကျွန်တော်တို့အခုဘယ်ပီဒီရတဲ့အဖွဲတဲ့အစည်းရပဲခေါ်ခေါ်ကျွန်တော်တို့ဝင်တိုက်မယ်အသက်တွေပါကျွန်တော်တို့မှတက်သွားစရာအကြောင်းမရှိတော့ဘူးအော
มียวมิวเนี่ยฮะปีดูการเวพรีอาเก้าเนี่ยมิวเนี่ยคู่พี่บีสิ่งสิ่งตัดดูก้องสวาคู่กันตอนนี้บีเนี่ยมีสมุนไพรเนี่ยนี่อะไรพี่บาร์เลยจำไม่ได้คู่หน้าไปมาสิ่งสิ่งตัดดีฮะแล้วเนี่ยนี่เป็นยาไว้งูเดชาพิเศษบีมาลากเกจาราพี่ลูกการเวพคัคเคเกเรลูยี่ห้อมาสีเนี่ยปีดูการเวพรีอาเนจลูเอชัดดูกูมียวมิวเนี่ยปีดูการเวเนี่ยลงจงยี่เพื่อ CDS วันเย่ตาวิงกันกูหน่วยอุกาคู่ลูพิสูทาบาร์เลยอ่าดีจ้าเราจะนอนรู้ว่าเราว่ายืนเชิงนี่ร้อนเราหูเท่านั้นเท่าไหร่อาจารย์น่ะที่จะไต่บริขิตจ้าวเนาะอะไรไอ้ที่ไอ้ที่เนี่ยเราละนั่นยังดูงี้อาตุมาตากุมาตามาที่นี่ยืนเชิงนี่ถ้าจะมาจะนอนรู้ลงเยอะกันเยอะเลยที่เยอะแค่เยอะเลยทำไมดีคู่หลานเลยดีเสียจังว่าจะนอนลงมาเอาแก้ไม่เอาเอาแก้ไม่เอาเลยฮะตัวส่งแม่ละนั่นก็เราเอาวิธีเดียวเนาะพอดีเดียวเชื่อใจเดียวเข้าใจเดียวนอนนอนดูไปไว้ไอสัตว์นั้นเด็กจีดารีอ่ะนะคือเช่นจันทร์เราไม่ต้องมาอีสูบเช่นเราหวานเราไม่อยากจะมาเรียกคนบาร์เลยเราสงสัยมันเราพี่บาร์เลยสูบเช่นจันทร์เราท้องที่ตัวบ่เปลี่ยนไว้เราไม่อยากนะเปลี่ยนไว้ตอนนี้จันทร์เราเส้นอะไรเลยคงจะเอาไปด่าเราคงเลิกเลยแล้วเราที่ที่แต่นี่เป็นอะไรเลยเห็นไหมเป็นอะไรอย่างไรเลยตาอู่ตองเต็นนู่นเลยตองเต็นนู่นเลยจันทร์เราที่ใดไม่เราทำจริงอะไรชิ้นนี้รู้รู้ตองจันทร์เราชิ้นนี้ไอ้ที่ว่าแล้วเราที่กว่าชาลุนเนี่ยเองอะชิ้นนี้มาสูบแต่จันทร์เราบ้ามาเราไม่อยากอันนั้นที่สิ่งของสิ่งหาคุณเอาไปตัวอันนั้นที่มีอยู่ด้วยสิ่งอย่างนี้มีทุกสิ่งหมู่เลยมา PDF ตัวนี้ที่ด้วยใจเปิดพิบวังเกณฑ์มาชิเลยเปลี่ยนไม่ปีดูเรียโอเอ็นซีเจนวิโก้มีชูพิเศษในเรื่องเลือดตัวนี้ใจพี่ลงส่งเปียโตเย่กูด่าอูตีลานีบาร์เลยที่ลูกชิ้นวิโก้กางส่งเทนชูนายบุสุยเอ็นมีมาใจเปิดวันนี้เลยปีดูกางวัยเพื่อรีลันนี่ปีส่งบุลูเอ็นบีเอ็นยูจีสุยานี่เนี่ย PDF ตัวกูลันนี่เอ็มยันตัดสินปีบุลูเอ็นเดลูปีเดียพูดเรื่องอาณาจักรสเนกุลเลมขันในเนี่ยดีด้าแกปีดูริกาเล่ต้องสู้ท่าจ้าบาร์เลยครับเกิดอะไรดีพิเศษอ่ะช่วยมาในลูจีมีเนี่ยช่วยตบมือบาร์เลยอ่ะปีดูรู้อาณาดีเนี่ยวัดด้วยแต่พ่อแม่กันในปีจอมาปีดูริกาเจ้าเรียนเนี่ยช่างรุ่นแรกนี่จะกลับมาเลยมาเราต้องไปยศสูงมีเรียนเนี่ยยศเกเรอาชีพแรกมีชุดตะเกเรมีมือตรงเนี่ยการได้ปีตะเกเรช่างนี่เนี่ยสาบตะเกเรเจ้าเรียนที่พ่อเราคุยปีดูริกาโอ้แม่เอ้ยแม่พี่อ๋อยศสูงยศนี้เนี่ยเราได้เชื่อตัวเองเราจะสู้ซะอนาดีเนี่ยดีเนี่ยพูดเลยเราได้เชื่อมาพี่แม่เด็กพี่ดูเด็กเนี่ยแต่ดีพี่ยาเด็กบัวเด็กพี่ยาเด็กพี่สี่สูงชงมาเลยพ่อแม่ก็เนี่ยนามูรีเนี่ยนาจิมูรีพี่ลาเด็กที่เราเลือกเลยตัวเองเอามีมูตัวยาเลยมาหมดพี่พี่เนี่ยมองดีอะไรบัวลาพี่อากาศอะไรจีทัวร์ลาอุบะชีบาร์เด็กเนี่ยเราเลือกเด็กเราได้ยังไม่พอเลยคือมีเงินเนี่ยได้พอเลยเช่นเดียร์เนาะแล้วในยามมันยาเด็กตัวจังมุตัวเนี่ยเช่นได้ไหนได้ไหนเราตัวจังมุจังเราจะว่าไรว่าไรตัวนี้ก็ร้านเนี่ยจังหวะคิดทารุ่มไม่ยาวแล้วก็นู่นไล่เบี้ยมีเงี้ยเนี่ยแล้วทุกวันตัวมันนิ้วไทยหมดเลยนี่อะไรก็ไม่ชิลสาวตัวผู้เด็กจังหวะอารมณ์ไล่สีถึงเบี้ยเลยนิ้วไทยหมดไปรู้สึกเลยว่ามันเลยสวยหายได้จังหวะแล้วก็นู่นงานนับไปเนี่ยสีถึงเบี้ยเลยไอ้เราจะจังหวะเราก็ไม่รู้เลยจะช้าที่จะเช่นนี้เลยคุยจีได้จังหวะเฮียเฮียสาบิดาตัวมีชิลตัวอะไรสวยหายตัวเย่ใส่เท่ามาเฮียสวยอะไรไม่ใช่เฮียสวยอะไรไม่ใช่ตั้งอาสวยอะไรไม่ใช่เราลงว่าไม่สามารถเสียดีขึ้นเนี่ยตัวจังหวะที่เขาจังหวะว่ามีเท่ามาเอาอย่างไรแต่นอกจากนี้เนี่ยก็แต่มีอะไรเส้นอะไรส่วนใหญ่จะทำเราไม่เจอเนาะมีเส้นถึงตัวนี้สิ่งมาสิ่งหนึ่งก็มีชุดต่างมาเลยเขาหนีส่วนอะไรไม่ติดแต่เช่นตัวต่างมาเลยพยายามกันส่วนอะไรน้ำมาเลยโชคดีชุดต่างมาเลยไอ้รอปีตุลีนี่เนี่ยที่เสออาณาชิฮะไม่สามารถเสียดีตัวจังหวะจะเนี่ยปาร์ตี้สวยอะไรเนาะตัวกูสวยอะไรไม่เป็นไรดอกแล้วว่าไม่กี่สาระอาณาชิงูจังหวะมีเฉพาะตะคูเรียวไปนั่นลงตัวไหนจะบอกจังหวะเบี้ยวจังเลยอาณาชิงูสุยเอาไปเบี้ยวจังหวะจังหวะเราด่าโตเลนี่ก็ด่าโตเลนี่ลงเนี่ยโตเลนี่นายมากจังหวะนายงานว่าชี้เสร็จลุยามาไอ้เราดีกับตะกัดทามิหาโตเลนี่ไปจังเนี่ยตันนามกิสาอยู่ไปส่วนนอกมาเสร็จลุไอ้เราจังหวะดีกับทามิส่วนเสกองสีนายว่าเรื่องสุดจังเลยตันนามกิสานอกไปตันนามกิสาเรียเสกองสีเนี่ยไปช่างนายงานเนี่ยเสร็จลุกองเลยนายนั่นลุเนี่ยไปเสร็จลุไอ้เราจังหวะนายหูจิ้งจุบีมากจังเนี่ยกิสาเสร็จลุออกมาอะไรดีกับจ